ܓܣܢ ܝܘܣܦ ܬܐܘܡܐ. ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ ܥܣܝܪܝܐ، ܕܪܫܐ ܬܠܝܬܝܐ، الدرس الثالث. ܐܕܝܘܡ ܒܕ ܡܫܪܚ ܬܐܘܪܝܐ ܐܩܢܘܡܝܬܐ، ܐܘ ܬܐܘܪܝܐ ܐܩܢܘܡܝܐ، النظرية الاقتصادية. ܩܕܡ ܕܫܩܠܚ ܡܝܕܥܬܐ ܕܬܐܘܪܝܐ ܐܩܢܘܡܝܬܐ، ܒܫܩܠܚ ܬܐܘܪܝܐ ܒܐܣܟܡܐ ܓܘܢܝܐ، بصورة عامة، ܡܐ ܐܡܪܝ ܩܐ نظرية. طبعا ܬܐܘܪܝܐ ܡܢ theory ܝܠܗ ܐܬܝܬܐ، نظرية. ܣܪܩܬܐ ܐܘ ܦܫܛܬܐ ܕܩܐܡ ܒܡܐ ܕܡܣܝܥ ܥܠ ܦܪܡܝܬܐ ܕܐܗܐ ܩܐܡ ܒܐܣܟܡܐ ܛܒܐ. ܕܐܡܪܚ ܠܗ ܡܐܟ تجريد وتبسيط الواقع الحالي ܕܝܠܗ موجود. ܡܐ ܒܥܒܕ ܠܢ ܐܘܐ تبسيط وتجريد؟ ܡܣܥܕ ܠܢ، ܡܗܝܪ ܠܢ على فهم ܕܐܗܐ ܩܐܡ ܒܐܣܟܡܐ ܛܒܐ، بشكل ܬܙܐ، جيد، ܘܢܘܒܝܐ ܕܥܬܝܕ، والتنبؤ بالمستقبل. ܝܥܢܝ ܐܝܬ ܠܗ علاقة ܡܢܕܝ ܕܦܗܡܚ ܠܗ ܒܩܐܡ، ܩܕ ܥܒܕܚ ܒܢܘܒܝܐ ܒܕܥܬܝܕ ܐܘ بالمستقبل. ܐܘ ܡܨܚ ܐܡܪܚ ܠܗ ܡܝܕܥܬܐ ܕܬܐܘܪܝܐ ܒܐܣܟܡܐ ܓܘܢܝܐ ܐܟܐ ܗܠ ܕܥܬܝܕ. ܡܢ ܗܕܟ، ܡܢ ܕܐܝܐ ܡܩܕܡܘܬܐ ܒܬ ܐܬܚ ܠܬܐܘܪܝܐ ܐܩܢܘܡܝܬܐ، النظرية الاقتصادية. ܝܠܗ ܟܢܘܫܬܐ ܡܢ ܬܚܫܘܝܬ̈ܐ، ܗܘܠܗ ܡܫܪܝܚ ܡܐܟܐ ܡܝܕܥܬܐ ܕܝܗ ܬܐܘܪܝܐ ܐܩܢܘܡܝܬܐ، ܝܠܗ ܟܢܘܫܬܐ ܡܢ ܬܚܫܘܝܬ̈ܐ ܘܡܝܕܥܝܬ̈ܐ ܕܝܠܗ الفرضيات والتعريفات ܥܠ ܓܠܝܬ̈ܐ ܐܩܢܘܡܝ̈ܐ ܐܘ ܐܩܢܘܡܝܬ̈ܐ ܕܐܡܪܚ ܠܗ ظواهر الاقتصادية. ܡܬܚܒܠ، محددة، ܦܝܫ ܠܗ محددة، ܚܕܟܡܐ فرضيات اقتصادية محددة، ܠܕܪܫܬܐ ܕܐܢܝ ܣܘܟܠ̈ܐ ܐܣܝ̈ܐ ܠܓܠܝܬ̈ܐ، معاني الأساسية للظواهر، ܠܡܛܝܬܐ ܠܦܠܛܐ ܕܡܛܚ ܠنتائج، ܘܬܚܫܘܝܬ̈ܐ ܛܒ̈ܐ ܠܐܗܐ ܓܠܝܬ̈ܐ، ܘܕܡܛܚ ܠܚܕܟܡܐ نتائج وفرضيات ܕܗܘܝ جيدة ܠܐܢܐ نظريات. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܬܐܘܪܝܐ ܐܩܢܘܡܝܬܐ ܝܠܗ ܟܢܘܫܬܐ ܡܢ ܬܚܫܘܝܬ̈ܐ ܘܡܝܕܥܝܬ̈ܐ ܕܐܡܪܚ فرضيات وتعريفات ܠܚܕܟܡܐ ܓܠܝܬ̈ܐ ܐܩܢܘܡܝ̈ܐ، ظواهر الاقتصادية، ܩܕ ܡܬܒܚ ܠܗ ܕܗܘܝ محددة، ܕܪܫܚ ܠܗ ܕܐܢܝ ܣܘܟܠ̈ܐ ܐܣܝ̈ܐ ܠܓܠܝܬ̈ܐ، ܩܝ ܒܕܪܫܚ ܠܗ ܩܕ ܡܛܚ ܠنتائج، ܠܦܠܛܐ ܘܬܚܫܘܝܬ̈ܐ، فرضيات، ܕܗܘܝ ܛܒ̈ܐ ܠܐܗܐ ܓܠܝܬ̈ܐ، ܐܘ ܠܐܗܐ ܓܠܝܬܐ، ܠܐܝܐ فرضية. ܒܬ ܐܙܠܚ ܒܬܪ ܗܕܟ، ܐܝܬܠܢ ܫܪܝܐ ܐܩܢܘܡܝܐ ܕܝܠܗ التحليل الاقتصادي، ܕܡܨܚ ܐܡܪܚ ܠܗ. ܐܘܠ ܫܝ ܒܥܒܕܚ ܠܗ ܡܝܕܥܬܐ. ܝܡܨܚ ܡܫܪܚ ܡܝܕܥܬܐ ܕܝܗ ܡܢ ܪܝܙܐ ܩܕܡܝܐ ܕܝܠܗ ܒܐܡܪܐ ܠܢ، ܢܝܫܐ ܒܫܪܝܐ ܐܩܢܘܡܝܐ ܦܠܓܬܐ ܕܓܠܝܬ̈ܐ ܐܩܢܘܡܝ̈ܐ ܡܠܘܐܐ ܕܒܘܨܝܐ، ܡܦܠܓܚ ܠܗ، ܡܢܕܝ ܝܠܗ هدف التحليل الاقتصادي. ܡܩܣܡܚ ܠܗ، ܦܠܓܚ ܠܗ ܐܢܐ ܓܠܝܬ̈ܐ ܐܩܢܘܡܝ̈ܐ ܕܝܠܗ ܡܠܘܐܐ ܕܒܘܨܝܐ، ܕܝܠܗ موضوع البحث، ܠܣܛܘܟܣ̈ܐ ܡܬܘܪ̈ܨܐ ܘܡܬܚܒ̈ܐ. ܥܒܕܚ ܠܗ ܚܕܟܡܐ عناصر محددة ܥܠܝܗܝ. ܘܕܪܫܬܐ ܕܐܣܘܪ̈ܐ ܥܒܪ̈ܢܝܐ ܒܝܢ ܐܢܝ ܣܛܘܟܣ̈ܐ، ܡܐ ܝܠܗ علاقات متداخلة ܕܐܡܪܚ ܠܗ. ܐܣܘܪ̈ܐ ܥܒܪ̈ܢܝܐ ܕܝܠܗ العلاقات المتداخلة ܒܝܢ ܕܐܢܐ عناصر، ܦܝܫܝ ܬܪܝܨܐ ܐܗܐ ܐܕܫܐ ܡܢ ܫܪܝܐ، ܒܡܦܠܚܬܐ ܕܫܒܝܠ̈ܐ ܘܐܘܪ̈ܚܬܐ ܡܢܝܘܬܢܝ̈ܐ. ܐܟܐ ܟܠܫ مهمة ܝܠܗ. ܕܐܟܝ ܡܛܚ ܠܐܝܐ؟ ܕܡܦܠܚܚ ܫܒܝܠ̈ܐ ܘܐܘܪ̈ܚܬܐ ܡܢܝܘܬܢܝ̈ܐ ܕܐܡܪܚ ܠܗ ܕܝܠܗ وسائل وطرق رياضية. ܝܥܢܝ ܡܦܠܚܚ رياضيات، رياضيات ܓܘ ܐܗܐ ܡܢܕܝ. ܐܝܬܠܢ ܬܪܝܢ ܐܕܫ̈ܐ، ܐܟܐ ܡܨܚ ܐܡܪܚ ܫܘܐܠܐ ܡܐ ܝܠܗܝ ܐܕܫ̈ܐ ܕܫܪܝܐ ܐܩܢܘܡܝܐ. ܬܪܝܢ ܐܕܫ̈ܐ ܐܝܬܠܢ. ܝܡܨܚ ܡܬܒܚ سؤال ܐܠܝܗܝ، ܡܐ ܝܠܗܝ ܐܕܫ̈ܐ ܕܫܪܝܐ ܐܩܢܘܡܝܐ؟ ܡܐ ܝܠܗ، ما هي أنواع التحليل الاقتصادي؟ ܐܝܬܠܢ ܫܪܝܐ ܐܩܢܘܡܝܐ ܟܠܢܝܐ ܘܫܪܝܐ ܐܩܢܘܡܝܐ ܡܢܬܝܐ، الكلي والجزئي. ܐܢ ܐܙܠܚ ܟܠ ܚܕ ܡܢ ܫܡܐ ܕܝܗ، ܡܢ عنوان ܕܝܗ، ܫܪܝܐ ܐܩܢܘܡܝܐ ܟܠܢܝܐ، التحليل الاقتصادي الكلي، ܝܨܒ ܐܗܐ ܐܕܫܐ ܡܢ ܫܪܝܐ ܒܚܕܝܘܬܐ ܐܩܢܘܡܝܐ ܥܠ ܫܘܝܐ ܟܠܢܝܐ. ܘܠܡܫܪܘܝܐ ܠܝ ܡܝܕܥܬܐ ܕܝܗ، ܝܥܢܝ على مستوى كلي، على مستوى عام ܐܘ ܐܘܡܬܢܝܐ. ܐܝܟ، أو على مستوى قومي، على مستوى كلي، على مستوى قومي، ܐܝܟ ܟܘܢܫܐ ܐܘܡܬܢܝܐ ܐܘ ܥܠܠܐ ܐܘܡܬܢܝܐ. ܝܠܗ ܗܘܠܢ ܬܪܝܢ ܐܕܫ̈ܐ، ܝܡܨܚ ܡܬܒܚ ܠܗ ܛܘܦܣܐ ܐܠܗ ܕܝܗ ܐܘ ܝܡܨܚ ܡܬܒܚ ܠܗ فراغات، ܐܢܐ ܟܘܢܫܐ ܐܘܡܬܢܝܐ ܘܥܠܠܐ ܐܘܡܬܢܝܐ، ܐܢܐ ܬܪܝܢ ܛܘܦܣ̈ܐ ܥܠ ܡܗܐ ܝܠܗ، ܥܠ ܫܪܝܐ ܐܩܢܘܡܝܐ ܟܠܢܝܐ. ܡܢ ܫܡܗ ܐܘܡܬܢܝܐ، ܡܐܝܟܐ ܒܝܕܥܚ ܐܚܢܝ؟ ܟܘܢܫܐ ܐܘܡܬܢܝܐ، ܥܠܠܐ ܐܘܡܬܢܝܐ، الناتج القومي، الدخل القومي. ܝܥܢܝ ܐܝܬܠܗ علاقة ܒܫܘܝܐ ܟܠܢܝܐ. ܫܘܝܐ ܓܘܢܝܐ ܠܛܝܡܐ، ܐܝܬܠܗ المستوى العام للأسعار. ܒܥܝܬܐ ܘܓܠܚܬܐ ܟܠܢܝܬܐ، ܕܚܙܝܐ ܠܘ ܓܘܢܝܐ ܝܠܗ، ܠܘ ܐܘܡܬܢܝܐ، ܠܘ ܟܠܢܝܐ. ܐܢܐ ܟܠܗ ܡܗܐ ܝܠܗ، ܛܘܦܣ̈ܐ ܠܫܪܝܐ ܐܩܢܘܡܝܐ ܟܠܢܝܐ. ܐܝܬܠܢ ܡܨܥܬ ܡܘܒܬܐ ܘܫܘܪܬܚܐ ܟܠܢܝܐ ܗܪ ܗܕܟ. ܗܠ ܐܟܐ ܗܠ ܟܠܢܝܐ ܡܨܚ ܐܡܪܚ ܠܗ ܐܝܐ ܬܠܬܐ ܬܪܝ ܙܘܕܐ كلمات ܝܠܗ ܡܝܕܥܬܐ ܕܫܪܝܐ ܐܩܢܘܡܝܐ ܟܠܢܝܐ. ܐܡܝܪܢ، ܝܨܦ ܐܗܐ ܐܕܫܐ ܐܘ ܫܪܝܐ ܐܩܢܘܡܝܐ ܟܠܢܝܐ، ܒܫܪܝܐ ܒܚܕܝܘܬܐ ܐܩܢܘܡܝܐ ܥܠ ܫܘܝܐ ܟܠܢܝܐ ܐܘ ܐܘܡܬܢܝܐ، ܘܠܐ ܗܘܠܢ ܛܘܦܣܐ. ܐܘ ܡܝܕܥܬܐ ܕܝܗ ܘبعدين ܐܝܬܠܢ ܛܘܦܣܐ ܕܡܠܚܘܕܐ، ܟܘܢܫܐ ܐܘܡܬܢܝܐ، ܥܠܠܐ ܐܘܡܬܢܝܐ، ܫܘܝܐ ܓܘܢܝܐ ܠܛܝܡܐ، ܒܥܝܬܐ ܘܓܠܚܐ ܟܠܢܝܐ، ܘܡܨܥܬ ܡܘܒܬܐ ܫܘܪܬܚܐ ܟܠܢܝܐ. ܐܝܐ ܝܠܗ ܡܝܕܥܬܐ ܕܐܕܫܐ ܩܕܡܝܐ ܫܪܝܐ ܐܩܢܘܡܝܐ ܟܠܢܝܐ. ܓܘܓܚ ܠܐܕܫܐ ܬܪܝܢܐ ܕܝܠܗ ܫܪܝܐ ܐܩܢܘܡܝܐ ܡܢܬܝܐ، التحليل الاقتصادي الجزئي. ܡܢܬܝܐ ܝܠܗ جزئي. ܡܫܪܐ ܡܝܕܥܬܐ ܕܝܗ، ܡܫܪܝܬܐ ܡܐܟܐ ܡܫܪܚ، ܘܝܠܗ ܫܪܝܐ ܫܩܠ ܡܢ ܚܕܝܘܬܐ ܙܥܘܪ̈ܐ، ܠܐ ܝܠܗ ܡܐܟ ܕܐܘܐ ܫܘܝܐ ܟܠܢܝܐ، ܠܐ، ܐܟܐ ܫܩܠ ܡܐܟ ܚܕܝܘܬܐ ܙܥܘܪ̈ܐ، وحدات صغيرة. ܐܘ ܦܪܨܘܦܐ ܡܠܘܐܐ ܝܠܗ ܕܪܫܬܐ، ܡܒܝܢܐ ܡܢ ܡܝܕܥܬܐ ܕܝܗ، ܡܐ ܝܠܗ ܒܐܡܪܐ ܠܝ؟ ܚܕܝܘܬܐ ܙܥܘܪ̈ܐ، ܦܪܨܘܦܐ، ܝܥܢܝ ܡܐ ܝܠܗ؟ ܡܢܬܝܐ. ܐܢܝ ܟܠܗ ܫܪܝܐ ܐܩܢܘܡܝܐ ܝܠܗ، ܗܐ، ܒܣ ܕܦܪܫܚ ܠܗ ܥܢ ܐܕܫܐ ܩܕܡܝܐ، ܐܘ ܡܐ ܫܩܠ ܚܕܝܘܬܐ ܙܥܘܪ̈ܐ، ܝܥܢܝ ܫܩܠ وحدات صغيرة، ܐܘ ܦܪܨܘܦܐ ܕܗܘܝ أشخاص، ܡܠܘܐܐ ܝܠܗ ܕܪܫܬܐ، ܝܠܗ موضوع دراسة ܕܝܗ، ܘܒܘܨܝܐ ܕܥܡܘܠ̈ܐ ܡܥܒܕܢ̈ܐ ܓܘ ܦܘܣܩܢ̈ܐ ܐܩܢܘܡܝ̈ܐ، القرارات الاقتصادية، ܐܝܢܝ ܕܫܩܠܝ ܠܗ ܚܕܝܘܬܐ ܐܩܢܘܡܝ̈ܐ. ܗܠ ܐܟܐ ܡܨܚ ܐܡܪܚ ܐܘܐ ܡܝܕܥܬܐ ܕܝܗ ܫܪܝܐ ܐܩܢܘܡܝܐ ܡܢܬܝܐ، ܗܠ ܚܕܝܘܬܐ ܐܩܢܘܡܝ̈ܐ ܕܐܡܪܚ ܠܗ ܕܫܩܠ ܚܕܝܘܬܐ ܙܥܘܪ̈ܐ ܐܘ ܦܪܨܘܦܐ ܡܠܘܐܐ ܝܠܗ ܕܪܫܬܐ ܘܒܘܨܝܐ ܕܥܡܘܠ̈ܐ ܡܥܒܕܢ̈ܐ ܓܘ ܦܘܣܩܢ̈ܐ ܐܩܢܘܡܝ̈ܐ. ܐܝܢܝ ܦܘܣܩܢ̈ܐ ܐܩܢܘܡܝ̈ܐ، ܐܝܢܝ قرارات اقتصادية، ܐܝܢܝ ܕܫܩܠܝ ܠܗ ܚܕܝܘܬܐ ܐܩܢܘܡܝ̈ܐ ܐܘ ܕܐܡܪܚ ܠܗ الوحدات الاقتصادية. ܕܐܙܚ ܒܬܪ ܗܕܟ ܠܣܝܣܘܬܐ ܐܩܢܘܡܝܬܐ، ܕܝܠܗ السياسة الاقتصادية. ܝܡܨܚ ܥܒܕܚ ܠܗ ܡܝܕܥܬܐ ܒܐܢܐ ܬܠܬܐ ܪ̈ܙܐ، ܝܠܗ ܐܝܟܢܝܘܬܐ ܕܡܨܝܬܐ ܒܡܨܥܐ ܥܒܕܬܐ ܕܛܘܟܣܐ ܕܬܦܪܝܬܐ. ܡܐ ܝܠܗ ܐܝܐ ܣܝܣܘܬܐ ܐܩܢܘܡܝܬܐ؟ هي عن طريق ܕܝܗ ܡܐ ܝܡܨܚ ܥܒܕܚ؟ ܝܡܨܚ ܥܒܕܚ تنظيم الإنتاج. ܛܘܟܣܐ ܕܬܦܪܝܬܐ ܘܦܠܓܬܐ، ܠܐ، ܦܠܚܐ ܒܐܣܟܡܐ ܛܒܐ. ܝܡܨܚ ܥܒܕܚ تنظيم وتوزيع ܗܘܝܐ بشكل جيد. ܘܫܪܝܐ ܐܩܢܘܡܝܐ، ܐܟܐ ܝܡܨܚ ܡܬܒܚ ܠܗ ܐܘܐ ܡܐܟ ܣܦܘܩܝܐ، فراغ. ܫܪܝܐ ܐܩܢܘܡܝܐ ܝܠܗ ܐܣܐ ܐܢܢܩܝܐ ܠܣܝܣܘܬܐ ܐܩܢܘܡܝܬܐ ܫܠܝܡܬܐ. ܕܐܡܪܚ ܠܗ التحليل الاقتصادي ܝܠܗ ܚܕ أساس مهم، ܚܕ ܐܣܐ ܐܢܢܩܝܐ ܠܣܝܣܘܬܐ ܐܩܢܘܡܝܬܐ ܫܠܝܡܬܐ ܐܘ السليمة، ܝܥܢܝ الصحيحة، ܬܪܝܨܬܐ. ܣܝܣܘܬܐ ܐܩܢܘܡܝܬܐ ܠܐ ܗܘܝܐ ܬܪܝܨܬܐ من دون ما ܕܡܦܠܚܐ ܫܪܝܐ ܐܩܢܘܡܝܐ ܐܘ ܕܩܡ ܫܩܠܚ ܠܗ ܡܩܕܡ ܥܕܢܐ، ܕܝܠܗ التحليل الاقتصادي. ܝܥܢܝ بدون تحليل اقتصادي ܠܐ ܗܘܐ ܠܢ ܣܝܣܘܬܐ ܐܩܢܘܡܝܬܐ ܫܠܝܡܬܐ ܐܘ ܕܗܘܝܐ سليمة، ܕܗܘܝܐ ܬܪܝܨܬܐ، ܕܗܘܝܐ صحيحة ܕܐܡܪܚ ܠܗ. ܝܠܗ ܐܣܐ ܐܢܢܩܝܐ ܠܣܝܣܘܬܐ ܐܩܢܘܡܝܬܐ. ܗܕܟܐ ܚܠܨܚ ܠܗ، ܚܠܨ ܠܢ ܦܣܘܩܐ ܩܕܡܝܐ، ܒܓܘܓܚ ܕܐܗܐ ܠܦܣܘܩܐ ܬܪܝܢܐ، الفصل الثاني. ܐܝܬܠܢ ܓܘ ܦܣܘܩܐ ܬܪܝܢܐ ܛܟܣ̈ܐ ܐܩܢܘܡܝ̈ܐ، الأنظمة الاقتصادية. ܛܟܣܐ ܝܠܗ نظام. ܛܟܣ̈ܐ ܐܩܢܘܡܝ̈ܐ، الأنظمة الاقتصادية. ܩܕܡ ܡܐ ܕܐܬܚ ܠܐܕܫܐ ܕܝܗ، ܐܝܬܠܢ ܡܝܕܥܬܐ ܕܝܗ، ܛܟܣܐ ܐܩܢܘܡܝܐ. لازم ܝܕܥܚ ܡܐ ܝܠܗ ܛܟܣܐ ܐܩܢܘܡܝܐ. ܗܘܠܗ ܡܝܕܥܬܐ ܕܝܗ ܠܐܟܐ، تعريف. ܚܒܫ ܡܢ ܟܢܘܫܬܐ ܡܢ ܐܣܛܘܟܣ̈ܐ ܡܠܝ̈ܐ ܘܪܢܝܝ̈ܐ. ܐܢܐ ܝܡܨܚ ܥܒܕܚ ܠܗ فراغات، ܡܠܝ̈ܐ ܘܪܢܝܝ̈ܐ. ܡܐ ܚܒܫ ܐܘܐ ܛܟܣܐ ܐܩܢܘܡܝܐ، النظام الاقتصادي؟ مجموعة من العناصر، ܐܣܛܘܟܣ̈ܐ ܕܝܠܗ عناصر، ܕܗܘܝ مالية وفكرية، ܪܢܝܐ ܝܠܗ الفكر. ܝܥܢܝ ܬܪܝܢ ܐܣܛܘܟܣ̈ܐ ܐܝܒܗ، ܡܠܝ̈ܐ ܘܪܢܝܝ̈ܐ، ܐܣܝܪ̈ܐ ܒܣܕܝܪܘܬܐ ܡܬܚܒܐ ܫܠܛܢܐ ܥܠ ܚܘܦܛܐ ܐܩܢܘܡܝܐ. مرتبطة ܝܠܗ ܒܡܗܐ ܚܕ ترتيب محدد، ܕܐܝܬܠܗ تأثير، ܐܝܬܠܗ تحكم ܒܚܘܦܛܐ ܐܩܢܘܡܝܐ، الأنشطة الاقتصادية، ܓܘ ܟܢܘܫܝܐ، ܐܝܟܐ؟ ܓܘ مجتمع. ܠܢܝܫܐ ܕܡܠܝܬܐ ܕܡܥܠܢ̈ܐ ܒܪܢܫܝ̈ܐ ܘܟܝܢܝ̈ܐ، ܠܡܣܘܥܬܐ ܕܣܢܝܩܘܝܬ̈ܐ ܕܦܪܨܘܦܐ ܘܟܢܘܫܝܐ. ܩܝܡܐ ܝܬܒܚ ܠܗ ܐܚܢܝ ܛܟܣܐ ܐܩܢܘܡܝܐ ܛܕ ܥܒܕ ܚܕܟܡܐ ܐܣܛܘܟܣ̈ܐ ܡܠܝ̈ܐ ܘܪܢܝܝ̈ܐ. ܡܐ ܕܝܠܗ ܫܘܠܗ ܐܢ ܫܠܛܢܬܐ ܥܠ ܚܘܦܛܐ ܐܩܢܘܡܝܐ ܓܘ ܟܢܘܫܝܐ ܠܢܝܫܐ ܕܡܠܝܬܐ ܕܡܥܠܢ̈ܐ ܒܪܢܫܝ̈ܐ ܘܟܝܢܝ̈ܐ. ܐܚܢܝ ܝܕܥܚ ܟܠ ܟܢܘܫܝܐ ܐܝܒܗ ܡܥܠܢ̈ܐ ܒܪܢܫܝ̈ܐ ܘܟܝܢܝ̈ܐ. ܒܪܢܫܝܐ ܝܠܗ ܒܪܢܫܐ، الإنسان ܕܐܡܪܚ ܠܗ، ܘܟܝܢܝܐ ܝܠܗ الطبيعية. ܩܝ ܡܐ ܝܠܗ ܐܢ ܡܥܠܢ̈ܐ؟ ܐܝܟܐ ܡܛܚ ܐܠܝܗܝ؟ ܠܡܣܘܥܬܐ ܕܣܢܝܩܘܝܬ̈ܐ ܕܦܪܨܘܦܐ ܘܟܢܘܫܝܐ. ܡܛܚ إشباع حاجات، أهم ܢܝܫܐ ܕܐܩܢܘܡܝܐ ܝܠܗ ܡܣܘܥܬܐ ܕܣܢܝܩܘܝܬ̈ܐ ܕܦܪܨܘܦܐ، ܘܡܚܕܐ ܠܢ ܕܝܠܗ ܣܓܝܐ̈ܐ ܘܙܢܢܝ̈ܐ ܕܩܡ ܫܩܠܚ ܠܗ ܡܩܕܡ ܥܕܢܐ، ܕܝܠܗ متعددة ܘܪܒܐ ܝܠܗ. ܕܡܛܚ ܠܡܣܘܥܬܐ ܕܣܢܝܩܘܝܬ̈ܐ ܕܦܪܨܘܦܐ ܘܟܢܘܫܝܐ، الفرد والمجتمع. ܐܣܛܘܟܣ̈ܐ، ܐܟܐ ܡܨܚ ܡܬܒܚ سؤال، ܡܐ ܝܠܗ ܐܣܛܘܟܣ̈ܐ ܕܛܟܣܐ ܐܩܢܘܡܝܐ؟ ܬܠܬܐ ܐܣܛܘܟܣ̈ܐ ܐܝܬܠܢ ܕܐܣܛܘܟܣܐ ܐܩܢܘܡܝܐ. ܒܬܪ ܡܐ ܫܩܠܢ ܡܝܕܥܬܐ ܕܝܗ، ܐܡܝܪܢ ܐܟܐ ܡܝܕܥܬܐ ܕܝܗ ܝܠܗ ܛܟܣܐ ܐܩܢܘܡܝܐ، ܐܟܐ ܒܫܩܠܚ ܐܣܛܘܟܣ̈ܐ ܕܛܟܣܐ ܐܩܢܘܡܝܐ. ܡܐ ܝܠܗ ܐܣܛܘܟܣ̈ܐ ܕܛܟܣܐ ܐܩܢܘܡܝܐ؟ ܬܠܬܐ ܐܣܛܘܟܣ̈ܐ ܐܝܬܠܢ، ܐܝܬܠܢ ܐܣܐ ܬܟܢܘܠܘܓܝܐ ܠܛܟܣܐ، ܘܐܣܐ ܪܢܝܝܐ ܠܛܟܣܐ، ܘܓܒܐ ܫܘܬܐܣܝܐ ܘܩܢܘܢܝܐ. ܐܣܐ ܬܟܢܘܠܘܓܝܐ ܠܛܟܣܐ ܡܗܐ ܝܠܗ؟ الأساس التكنولوجي، ܝܥܢܝ معتمد التكنولوجيا التقنية للنظام. ܐܣܐ ܪܢܝܝܐ ܠܛܟܣܐ ܡܗܐ ܝܠܗ معتمد؟ معتمد على فكر النظام. ܘܓܒܐ ܫܘܬܐܣܝܐ ܘܩܢܘܢܝܐ، الجانب التأسيسي والقانوني ܠܐܗܐ ܛܟܣܐ. ܒܓܘܓܚ ܒܬܪ ܗܕܟ ܠܦܬܐ ܕ21، ܝܡܨܚ ܡܬܒܚ ܫܘܐܠܐ ܠܐܟܐ ܥܠ ܕܦܬܐ، ܡܐ ܝܠܗ ܩܛܪܐ ܐܩܢܘܡܝܐ؟ ܐܢܐ ܢܘܩܙ̈ܐ ܚܕ ܬܪܝ ܝܡܨܚ ܡܬܒܚ ܫܘܐܠܐ ܐܠܝܗܝ، ܡܐ ܝܠܗ ܩܛܪܐ ܐܩܢܘܡܝܐ ܐܣܝܐ ܕܦܐܫ ܚܙܝܐ ܛܟܣܐ ܐܩܢܘܡܝܐ ܫܪܝܐ ܚܫܝܚܐ ܥܠܝܗܝ؟ ܡܗܐ ܝܠܗ أهم المشاكل ܕܐܡܪܚ ܬܢܝ ܫܘܐܠܐ ܠܐܟܐ ܚܕܐ ܓܗܐ ܐܚܪܬܐ، ܡܐ ܝܠܗ ܩܛܪܐ ܐܩܢܘܡܝܐ ܐܣܝܐ ܕܦܐܫ ܚܙܝܐ ܛܟܣܐ ܐܩܢܘܡܝܐ ܫܪܝܐ ܚܫܝܚܐ ܥܠܝܗܝ؟ ܝܥܢܝ ܡܢܝ ܒܚܙܝܐ ܠܗ حلول؟ ܟܠ مشكلة ܡܐܟ ܕܐܡܝܪܢ ܣܢܝܩܬܐ ܝܠܗ ܠܫܪܝܐ، ܣܢܝܩܬܐ ܝܠܗ ܠحل. ܡܗܐ ܝܠܗ أهم المشاكل الاقتصادية الأساسية ܕܐܡܪܚ ܠܗ، ܕܝܡܨܐ ܚܙܐ ܠܢ ܛܟܣܐ ܐܩܢܘܡܝܐ أو النظام الاقتصادي ܚܕܟܡܐ حلول ܐܠܝܗܝ. ܢܘܩܙܐ ܩܕܡܝܬܐ ܐܝܬܠܢ، ܢܘܩܙܐ ܩܕܡܝܬܐ، ܘܠܐ ܠܟܢܘܫܝܐ ܕܬܚܒ ܐܣܟܝܡܐ ܐܘ ܒܚܪܢܐ ܐܕܫ̈ܐ ܕܬܓܪܬܐ ܘܬܫܡܫܝܬܐ. مجتمع أول شي لازم محدد، ܟܢܘܫܝܐ ܕܝܠܗ مجتمع، لازم محدد بشكل وبآخر، ܒܐܣܟܝܡܐ ܐܘ ܒܚܪܢܐ، ܐܕܫ̈ܐ ܕܬܓܪܬܐ ܘܬܫܡܫܝܬܐ ܐܝܢܝ ܕܡܓܪܒ ܬܦܪܝܬܝܗܝ. ܡܗܐ ܝܠܗ نوع ܕܝܗܝ، ܐܕܫ̈ܐ ܕܝܗܝ؟ سلعة وخدمة. سلعة وخدمة. ܐܝܢܝ ܕܡܓܪܒ ܬܦܪܝܬܝܗܝ، ܕܝܡܨܐ ܡܓܪܒ ܥܒܕ ܠܗ إنتاج ܘܟܡܝܘܬܐ ܕܐܢܝ ܬܓܪܬܐ. ܝܥܢܝ ܬܪܝܢ ܡܢܕܝܢ̈ܐ ܐܝܬܠܢ، ܗܠ ܐܟܐ ܐܝ ܢܘܩܙܐ ܩܕܡܝܬܐ ܝܠܗ. ܝܥܢܝ ܡܐ ܡܓܪܒ ܐܟܐ، ܕܐܡܪܚ ܠܗ ܐܕܫܐ ܘܟܡܝܘܬܐ. ܡܐ ܒܥܒܕܢ إنتاج ܘܒܟܡܐ ܟܡܝܘܬܐ ܒܥܒܕܢ ܬܦܪܝܬܐ. ܐܝܬܠܢ ܩܛܪܐ ܬܪܝܢܐ، ܘܠܐ ܠܟܢܘܫܝܐ ܕܬܚܒ ܐܘܪܚܐ ܕܡܨܐ ܡܨܥܐ ܬܦܪܝܬܐ ܕܬܓܪܬܐ ܘܬܫܡܫܝܬܐ ܕܣܢܩ ܥܠܝܗܝ. ܒܐܝܢܝ ܐܘܪܚܐ ܝܡܨܐ ܟܢܘܫܝܐ ܕܥܒܕ ܠܗ ܬܦܪܝܬܐ؟ ܡܐ ܝܠܗ طريقة ܕܥܒܕ ܠܗ ܬܦܪܝܬܐ ܐܢܐ ܟܢܘܫܝܬܐ، ܐܢܐ ܬܓܪܬܐ ܘܬܫܡܫܝܬܐ ܕܣܢܩ ܥܠܝܗܝ ܐܘܐ ܟܢܘܫܝܐ؟ ܒܬܪ ܡܐ ܕܐܬܐ ܠܗ ܟܡܝܘܬܐ ܘܐܕܫܐ، ܡܐ ܝܠܗ ܐܘܪܚܐ ܕܝܡܨܐ ܥܒܕ ܠܗ ܬܦܪܝܬܐ ܥܠܝܗܝ؟ ܒܐܙܚ ܠܬܠܝܬܝܐ، ܘܠܐ ܠܟܢܘܫܝܐ ܕܬܚܒ ܐܘܪܚܐ ܒܡܨܥܐ ܦܐܫ ܡܘܦܠܓܐ ܬܓܪܬܐ ܘܬܫܡܫܝܬܐ ܐܝܢܝ ܕܩܡ ܡܦܪܐ ܠܗ. ܒܬܪ ܡܐ ܕܩܡ ܥܒܕ ܠܗ ܬܦܪܝܬܐ، لازم ܡܐ ܗܘܐ ܥܠ المجتمع؟ لازم ܡܐ ܥܒܕ؟ محدد ܐܘܪܚܐ عن طريق ܕܝܗ ܐܘ ܡܨܥܐ ܕܝܗ ܕܝܡܨܐ ܥܒܕ توزيع ܦܠܓܬܐ ܕܐܢܝ ܬܓܪ̈ܬܐ ܘܬܫܡܫܝ̈ܬܐ ܕܩܡ ܡܦܪܐ ܠܗ، سلع والخدمات ܕܩܡ ܥܒܕ ܠܗ إنتاج. ܐܢܐ ܝܠܗ ܬܠܬܐ ܩܢܘܡܝ̈ܐ ܐܣܝ̈ܐ ܕܝܡܨܐ ܚܙܐ ܠܗ، عن طريق ܛܟܣܐ ܐܩܢܘܡܝܐ ܐܘ النظام الاقتصادي ܝܡܨܐ ܡܛܐ ܠܫܪܝܐ ܚܫܝܚܐ ܥܠܝܗܝ. ܒܐܙܚ ܕܐܗܐ ܐܕܫ̈ܐ ܐܘ ܡܫܩܠܐ ܕܐܡܪܚ ܠܗ. ܝܡܨܚ ܐܡܪܚ ܠܐܟܐ ܚܕ ܫܘܐܠܐ ܠܐܢܐ ܢܘܩܙ̈ܐ، ܒܐܡܪܚ ܫܘܐܠܐ: ܡܐ ܝܠܗ ܡܫܩܠܐ ܡܬܛܘܪܢܐ ܡܫܚܠܦܐ ܕܥܒܪ ܠܗ ܐܘ ܕܥܒܪ ܒܝܗܝ ܒܪܢܫܐ؟ ܒܬ ܐܢܐ ܫܘܐܠܐ ܕܐܢܐ ܚܡܫܐ ܢܘܩܙ̈ܐ، ܝܡܨܚ ܡܬܚ ܫܘܐܠܐ ܠܐܟܐ ܐܠ ܕܝܗ: ܡܐ ܝܠܗ ܡܫܩܠܐ ܡܬܛܘܪܢܐ ܡܫܚܠܦܐ ܕܥܒܪ ܠܗ ܒܝܗܝ ܒܪܢܫܐ؟ ܡܐ ܝܠܗ ܩܨܕܝ أهم المراحل المتطورة ܕܥܒܪ ܠܗ ܒܪܢܫܐ ܒܪ ܙܒܢܐ، عبر الزمن ܕܐܡܪܚ ܠܗ. زين؟ ܐܝܬܠܢ ܚܡܫܐ ܡܫܩܠ̈ܐ. ܐܢܐ لازم ܗܘܝ ܒܣܘܠܓܣܐ، لازم ܗܘܝ ܒܣܕܝܪܘܬܐ، لازم ܗܘܝ ܒܣܘܠܓܣܐ ܡܐ ܝܠܗ تسلسل. ܝܥܢܝ لازم ܡܬܒܚ ܐܘ ܩܕܡܝܐ ܝܠܗ ܕܪܐ ܟܢܘܫܝܐ ܫܪܘܝܐ ܘܐܘ ܐܚܪܝܐ بدون خربطة. ܩܝ؟ لأنه ܐܢܐ ܬܫܥܝܬܢܐܝܬ ܝܠܗ ܡܬܒܐ تاريخياً، ܝܥܢܝ أقدم واحد ܝܠܗ ܐܘ ܩܕܡܝܐ، ܐܘ ܒܘܫ ܚܕܬܐ ܕܟܠܗ ܝܠܗ ܐܘ ܚܡܝܫܝܐ. فلازم ܡܬܒܚ ܠܗ ܬܫܥܝܬܢܐܝܬ ܕܐܡܪܚ ܠܗ، ܐܘ ܒܣܕܝܪܘܬܐ، بترتيب، ܡܐܟ ܕܝܠܗ ܡܬܒܐ ܐܟܐ ܓܘ ܟܬܒܐ. ܠܐ ܒܪܝܬ ܡܬܒܚ ܠܗ ܒܟܝܦܢ. ܝܥܢܝ ܐܘ ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ ܘܚܡܝܫܝܐ. ܒܓܘܓܚ ܠܚܕ ܚܕ ܡܢܝܗܝ، ܐܝܬܠܢ، ܒܫܩܠܚ عنوان ܕܝܗ ܕܪܐ ܕܟܢܘܫܝܐ ܫܪܘܝܐ. ܐܝܬܠܢ عصر المجتمع البدائي ܕܐܡܪܚ ܠܗ. ܟܢܘܫܝܐ ܫܪܘܝܐ ܝܠܗ المجتمع البدائي. ܕܪܐ ܥܬܝܩܐ، ܟܢܘܫܝܐ ܥܒܕܝܐ، المجتمع العبودي، ܐܝܬܠܗ علاقة ܒܥܒܕܐ، ܒܓܠܝܬܐ ܕܥܒܕܐ. ܗܪ ܗܕܟ ܐܝܬܠܢ بعدين ܛܟܣܐ ܐܩܛܥܝܐ، النظام الإقطاعي، ܒܫܩܠܚ ܠܗ طبعاً بتفصيل بعدين ܒܬܪ ܕܐܝܐ مقدمة. بعدين ܐܝܬܠܢ ܛܟܣܐ ܪܫܡܠܝܐ، النظام الرأسمالي. وبعدين ܐܝܬܠܢ ܛܟܣܐ ܫܘܬܦܝܐ ܕܝܠܗ النظام الاشتراكي. ܐܪܒܥܐ ܝܠܗ، ܒܬܢܚ ܠܗ ܫܘܐܠܐ ܕܝܗ ܡܐ ܝܠܗ ܡܫܩܠܐ ܡܬܛܘܪܢܐ ܡܫܚܠܦܐ ܕܥܒܪ ܠܗ ܒܝܗ ܒܪܢܫܐ. ܐܟܐ ܐܝܬܠܢ تعليل، ܝܡܨܚ ܐܫܪܚ تعليل ܠܐܟܐ، علل. ܥܣܩܐ ܝܠܗ ܬܚܒܬܐ ܕܬܫܥܝܬܐ ܡܬܚܒܐ ܐܘ ܬܫܥܝܬܐ ܡܬܚܒܐ ܠܟܠ ܡܫܩܠܐ ܡܢ ܐܢܝ ܡܫܩܠ̈ܐ. ܗܠ ܠܐܟܐ ܐܘܐ ܫܘܐܠܐ ܝܠܗ. من الصعب إنه ܕܡܬܒܚ ܚܕ تاريخ محدد ܠܟܠ ܚܕ، ܝܥܢܝ ܐܡܪܚ ܠܗ ܡܫܘܪܐ ܠܗ ܒܣܝܩܘܡ كذا ܘܚܠܨ ܠܗ ܒܣܝܩܘܡ كذا. ܠܐ ܡܨܚ ܡܚܕܕܚ مراحل تاريخية محددة 100%. ܐܚܢܝ ܝܕܥ ܠܢ ܐܢܝ ܝܠܗ ܥܬܝܩܐ ܘܐܢܝ ܐܬܐ ܠܗ ܒܬܪܗ. ܒܣ بالضبط ܒܐܢܝ ܝܘܡܐ، ܒܐܢܝ ܣܝܩܘܡ، ܐܝܐ ܠܐ ܡܨܚ ܡܚܕܕܚ ܠܗ، ܥܣܩܐ ܝܠܗ ܪܒܐ. ܦܘܢܝܐ ܗܘܠܗ ܡܪܐ ܠܝ ܟܕ ܐܝܟܢܝܘܬܐ ܓܘ ܝܘܪܘܦ ܠܐ ܝܗܘܐ ܐܝܟ ܐܝܟܢܝܘܬܐ ܓܘ ܐܣܝܐ ܘܐܦܪܝܩܝܐ. الظروف والأحوال ܓܘ ܐܘܪܘܦܐ ܠܐ ܗܘܐ ܡܐܟ ظروف وأحوال ܐܝܟܐ ܓܘ ܝܒܫܬܐ ܕܐܣܝܐ ܘܐܦܪܝܩܝܐ، ܐܘ ܕܐܡܪܚ ܠܗ قارة ܐܣܝܐ ܘܐܦܪܝܩܝܐ. ܒܗܝ ܥܕܢܐ ܐܝܟܢܝܘܬܐ ܕܬܒܝܠ ܚܕܬܐ ܝܠܗ ܡܫܚܠܦܐ ܠܐܝܟܢܝܘܬܐ ܕܬܒܝܠ ܥܬܝܩܐ. ܬܘ ملاحظة، العالم الجديد، عالم الجديد ܐܝܢܝ ܝܠܗ؟ أمريكا، قارة أمريكا شمالية وجنوبية ܩܪܚ ܠܗ ܬܒܝܠ ܚܕܬܐ ܣܒܒ ܝܕܥܝܬܘܢ ܝܥܢܝ مراحل الأخيرة ܦܝܫܬܐ مكتشفة. ܦܓܘ ܬܒܝܠ ܚܕܬܐ ܝܠܗ الأمريكتين، ܝܠܗ ܡܫܚܠܦܐ ܠܐܝܟܢܝܘܬܐ ܕܬܒܝܠ ܥܬܝܩܐ، العالم القديم. العالم القديم. زين، مختلف عن قارات مثلاً أفريقيا، آسيا، بينما ܘܓܘ ܝܘܪܘܦ أيضاً ܡܫܚܠܦܐ ܗܘܐ عن ܐܝܟܢܝܘܬܐ ܓܘ ܐܣܝܐ ܘܐܦܪܝܩܝܐ. ܫܒܘܩ ܡܢ ܚܝܘܬܐ ܒܟܝܢܘܬܐ ܝܠܗ ܠܦܐ ܠܐ ܩܛܥ، ܐܝܢܐ ܡܫܢܐ ܡܢ ܡܫܩܠܐ ܠܐܚܪܢܐ ܘܡܢ ܓܘܢܐ ܠܐܚܪܢܐ. ܝܥܢܝ ܠܐ ܝܠܗ الحياة ܡܐܟ ܕܐܡܪܚ ܠܗ ܠܐ ܩܛܥ رأساً ܘܒܐܬܐ ܠܗ ܐܘ ܐܚܪܢܐ. ܠܐ، ܐܝܬܢ تداخل ܒܝܢ ܡܫܩܠܐ ܘܐܚܪܢܐ. ܓܘ ܡܫܢܝܬܐ ܕܝܗ ܐܝܬܢ ܚܕ تداخل ܦܝܫܐ ܡܢ ܛܟܣܐ ܠܐܚܪܢܐ ܘܡܢ ܓܘܢܐ. ܝܥܢܝ ܠܐ ܩܛܥ ܚܕ ܛܟܣܐ ܘܒܐܬܐ ܠܘܟ ܗܘ ܛܟܣܐ ܐܚܪܢܐ مباشرة ܒܬܪ ܕܝܗ ܒܐܡܪ ܐܢܐ ܐܬܐ ܠܝ ܛܟܣܐ ܐܚܪܢܐ. ܠܐ، ܐܝܬܢ تداخل ܒܝܢܬܝܗܝ ܕܡܛܚ ܠܛܟܣܐ، ܡܢ ܛܟܣܐ ܕܡܫܢܚ ܡܢ ܛܟܣܐ ܠܐܚܪܢܐ. ܕܐܗܐ ܒܐܙܚ ܒܫܩܠܚ ܠܗ بالتفصيل ܕܐܡܪܚ ܠܗ ܚܕ ܚܕ. أول ܟܢܘܫܝܐ ܐܡܪܢ ܡܫܢܚ ܠܗ ܟܢܘܫܝܐ ܫܪܘܝܐ ܐܘ النظام البدائي ܐܘ ܛܟܣܐ ܫܪܘܝܐ المجتمع البدائي، النظام البدائي. ܝܡܨܚ ܫܩܠܚ ܠܗ ܡܝܕܥܬܐ ܕܝܗ ܡܐܟܐ، ܡܢ ܫܘܪܝܐ ܕܒܪܢܫܐ ܡܬܘܪܨ ܠܗ ܡܐܢ̈ܐ ܟܐܦܝ̈ܐ ܦܫܝܛܐ، ܓܠܐ ܠܗ ܡܐܢ̈ܐ ܕܦܘܠܚܢܐ. أول بدايات الإنسان ܡܐ ܥܒܕ ܠܗ؟ ܥܒܕ ܠܗ ܚܕܟܡܐ ܡܐܢ̈ܐ ܟܐܦܝ̈ܐ، حجرية ܕܐܡܪܚ ܠܗ، مواد حجرية سهلة. ܓܠܐ ܠܗ ܡܐܢ̈ܐ ܕܦܘܠܚܢܐ، ܩܡ ܡܦܠܚ ܠܗ ܓܘ ܦܘܠܚܢܐ ܕܝܗ، ܚܕ أدوات ܕܦܘܠܚܢܐ ܕܝܗ. ܘܦܘܠܚܢܐ ܡܘܒܪܐ ܠܗ ܐܣܪܬܐ ܟܢܘܫܝܝܬܐ، ربط المجتمعي ܕܐܡܪܚ ܠܗ. ܐܢ ܝܗܘܐ ܡܬܪܨܬܐ ܕܡܐܢ̈ܐ ܕܡܦܠܚܬܝܗܝ ܡܢ ܫܘܪܝܐ ܒܨܘܪܬܐ ܡܫܘܬܦܬܐ ܟܕ ܦܠܛܐ ܕܟܢܘܫܝܐ ܒܪܢܫܝܐ ܫܪܘܝܐ، ܐܘ ܟܝܕ ܡܫܢܝܬܐ ܡܢ ܐܝܟܢܝܘܬܐ ܚܝܘܝܬܐ ܠܐܝܟܢܝܘܬܐ ܟܢܘܫܝܝܬܐ. ܝܥܢܝ، ܡܫܘܪܐ ܠܗ ܟܢܘܫܝܐ ܫܪܘܝܐ ܡܫܚܠܘܦܐ ܡܢ ܐܢ ܡܨܚ ܡܬܒܚ ܠܗ فراغات، ܡܢ الوضع ܕܐܡܪܚ ܠܗ الحيواني إلى الوضع المجتمعي ܕܐܡܪܚ ܠܗ، ܡܢ الوضع، ܡܢ ܐܝܟܢܝܘܬܐ ܚܝܘܝܬܐ ܠܐܝܟܢܝܘܬܐ ܟܢܘܫܝܝܬܐ. ܝܥܢܝ ܗܝܓܗ ܒܪܢܫܐ ܗܘܐ بأسلوب منفرد، ܦܠܛ ܗܘܐ ܠܨܝܕܐ، ܡܫܘܪܐ ܠܗ ܡܫܚܠܘܦܐ ܓܘ ܟܢܘܫܝܐ ܫܪܘܝܐ إلى وضع ܕܐܡܪܚ ܠܗ مجتمعي. ܝܥܢܝ ܡܫܘܪܐ ܠܗ ܡܓܡܘܥܐ ܡܘܚܕܕܐ بوحدات ܙܥܘܪ̈ܐ، ܬܐ ܕܥܒܪ ܓܘ ܡܫܪܐ ܟܢܘܫܝܐ ܫܪܘܝܐ ܕܩܪܚ ܠܗ المجتمع البدائي. ܐܟܐ ܝܡܨܚ ܐܡܪܚ، ܝܡܨܚ ܡܬܚ ܫܘܐܠܐ ܠܐܟܐ، ܕܝܠܝܬ̈ܐ ܕܟܢܘܫܝܐ ܫܪܘܝܐ. ܡܐ ܝܠܗ ܕܝܠܝܬ̈ܐ، خصائص المجتمع البدائي؟ ܝܡܨܚ ܡܬܒܚ ܐܟܐ ܫܘܐܠܐ ܘܐܚܢܝ ܒܥܒܕܚ ܠܗ ܠܐܟܐ على شكل، ܦܪܫܚ ܠܗ ܟܠ ܚܕ ܡܢܗ على شكل ܢܘܩܙܐ ܐܘ على شكل فقرة ܒܓܢܗ ܕܝܗ. ܒܐܬܚ ܠܐܟܐ، ܡܐ ܝܠܗ خصائص ܕܟܢܘܫܝܐ ܫܪܘܝܐ ܐܝ ܩܕܡܝܬܐ؟ ܡܘܦܠܚ ܠܗ ܒܪܢܫܐ ܠܓܗܐ ܩܕܡܝܬܐ ܟܐܦܐ ܠܐ ܡܙܘܝܢܐ ܘܩܝܣܐ. بالبداية، ܓܘ ܕܐܘܐ ܟܢܘܫܝܐ ܫܪܘܝܐ ܡܐ ܡܘܦܠܚ ܠܗ ܒܪܢܫܐ؟ ܐܘ ܪܙܐ ܩܕܡܝܐ ܡܨܚ ܐܡܪܚ ܠܗ ܢܘܩܙܐ ܩܕܡܝܬܐ. ܡܘܦܠܚ ܠܗ ܟܐܦܐ ܠܐ ܡܙܘܝܢܐ، الحجر غير المصقول، ܝܥܢܝ حجر ܡܟܬܝ ܠܗ، ܠܐ ܢܚܝܬܐ ܘܡܪܘܬܒܐ ܝܥܢܝ، ܘܩܝܣܐ والخشب. ܐܝܐ ܐܝܟܐ؟ ܓܘ ܟܢܘܫܝܐ، ܫܩܠܐ ܕܝܠܝܬ̈ܐ ܕܟܢܘܫܝܐ ܫܪܘܝܐ. ܢܘܩܙܐ ܬܪܝܢ ܬܐ ܡܫܪܚ ܠܗ ܡܐܟܐ، ܒܫܘܪܝܐ ܝܗܘܐ ܚܝܘܬܐ ܩܕܡܬܐ ܥܠ ܓܒܝܬܐ ܕܦܐܪ̈ܐ ܘܨܝܕܐ ܒܐܣܟܝܡܐ ܟܘܢܫܝܐ. أول شي، معتمدة ܗܘܐ حياة ܠܡܗܐ، ܓܒܝܬܐ ܕܦܐܪ̈ܐ، جمع الثمار، ܘܨܝܕܐ ܒܐܣܟܝܡܐ ܟܘܢܫܝܐ. ܦܠܛܝ ܗܘܘ ܠܨܝܕܐ مجاميع ܡܢ ܒܪܢܫ̈ܐ. ܘܝܐܙܠܝ ܗܘܘ ܡܓܒܝ ܗܘܘ ܦܐܪ̈ܐ ܡܢ ܐܝܠܢ̈ܐ، ܘܨܝܕܝ ܗܘܘ ܒܐܣܟܝܡܐ ܟܘܢܫܝܐ. ܐܝܐ ܢܘܩܙܐ ܬܪܝܢܬܐ. ܓܘܓܚ ܒܬܪ ܕܝܗ ܡܢ ܐܟܐ ܡܫܪܝܐ ܢܘܩܙܐ ܬܠܝܬܝܬܐ. ܘܣܘܓܠܢܐ ܓܘܠܝܐ ܕܢܘܪܐ ܙܟܘܬܐ ܓܘܪܬܐ ܠܒܪܢܫܐ ܕܪܩܘܒܠ ܟܝܢܐ. أكيد، اكتشاف النار ܕܐܡܪܚ ܠܗ ܝܗܘܐ ܚܕ انتصار ܓܘܪܐ ܠܒܪܢܫܐ ܕܪܩܘܒܠ ܟܝܢܐ. وأكيد اكتشاف النار من طبيعة، ܝܥܢܝ ܡܐܝܟܐ ܩܡ ܝܕܥ ܠܗ ܒܪܢܫܐ؟ بالصدفة. حرائق ܕܦܝܫܝ ܗܘܘ ܓܘ ܐܝܠܢ̈ܐ عن طريق الصواعق، اكتشف ܠܗ ܒܪܢܫܐ، ܘܝܗܘܐ ܚܕ انتصار، ܚܕ ܙܟܘܬܐ، انتصار، نصر ܪܒܐ ܓܘܪܐ ܠܒܪܢܫܐ ܕܪܩܘܒܠ ܟܝܢܐ مقابل الطبيعة، ܘܫܘܚܠܦ ܠܗ ܢܘܪܐ ܫܪܛܐ ܕܚܝܘܬܐ ܠܒܪܢܫܐ ܒܥܘܡܩܐ، ܩܡ ܥܕܪܢ ܠܗ، ܕܐܡܪܚ ܠܗ، ܩܡ ܥܕܪܢ ܠܗ ܚܕ ܬܬܥܒܕ ܪܘܚ ܡܒܘܥܐ ܕܡܐܟܘܠܬܐ ܠܣܟܐ ܓܘܪܐ. ܡܬܘܨܪܗ إنه ܡܟܬܝܕܘܬܐ ܗܝܓܗ ܠܚܡܢܝܗܝ ܒܣܪܢܝܐ ܝܐܟܠ ܗܘܐ، بعدين، أكيد ܢܘܪܐ ܥܒܕ ܠܗ ܚܕ ܙܟܘܬܐ ܕܪܩܘܒܠ ܟܝܢܐ. ܒܓܘܓܚ ܠܢܘܩܙܐ ܐܚܪܝܬܐ، ܕܝܠܗ ܪܒܝܥܝܬܐ، ܘܩܡ ܥܕܪܢܐ ܠܗ ܡܢ ܬܪܨܬܐ ܕܡܐܢ̈ܐ ܕܬܦܪܝܬܐ ܚܕܬܐ ܕܝܠܢܐܝܬ ܡܢ ܟܐܦܐ، ܩܡ ܗܝܪܐ ܠܗ ܐܝܐ اكتشاف ܕܝ النار، إنه ܕܥܒܕ ܡܐܢ̈ܐ ܚܕܬܐ ܡܢ ܟܐܦܐ. ܒܘܬ ܐܗܐ ܦܝܫ ܠܗ ܩܪܝܐ ܕܪܐ ܒܕܪܐ ܟܐܦܝܐ. ܝܡܨܚ ܡܬܒܚ ܠܗ ܐܟܐ فراغ، ܕܡܬܚ ܠܗ ܠܐܠܦܝ̈ܐ ܕܫܢ̈ܐ. ܡܐ ܥܒܕ ܠܗ بعدين؟ ܩܡ ܥܕܪܢܐ ܠܗ ܢܘܪܐ ܬܬܦܠܚ ܘܥܒܕ ܟܐܦ̈ܐ، ܥܒܕ ܡܐܢ̈ܐ ܡܢ ܟܐܦ̈ܐ، ܡܪܬܒ ܠܗ ܬܬܡܦܠܚ ܠܗ ܓܘ ܚܝܘܬܐ ܕܝܗ. ܘܡܬܒܐ ܗܘܐ ܐܡܢ̈ܐ ܟܠܗ ܡܢ ܟܐܦ̈ܐ، ܩܪܝ ܠܗ العصر الحجري، ܕܝܠܗ ܕܪܐ ܟܐܦܝܐ، العصر الحجري. ܘܡܬܚ ܠܗ ܐܗܐ ܕܪܐ ܠܐܠܦܝ̈ܐ ܕܫܢ̈ܐ، آلاف السنين، ܗܘܐ موجود العصر الحجري. ܩܝ ܩܪܝ ܗܘܐ العصر الحجري؟ ܟܠ ܡܢܕܝ ܡܢ ܟܐܦܐ ܗܘܐ، ܟܠܗ ܚܝܘܬܐ ܕܒܪܢܫܐ ܡܢ، ܝܥܢܝ ܐܡܢ̈ܐ ܕܝܗ ܡܢ ܟܐܦܐ، ܦܐܣܐ ܕܝܗ، ܓܘܬܬܐ ܕܝܗ، ܦܠܚܬܐ ܕܝܗ، ܟܠܗ ܦܠܚܐ ܕܝܗ، ܝܥܢܝ ܡܢܕܝܢ̈ܐ ܕܦܠܚ ܒܝܗܝ ܝܗܘܐ ܦܘܠܚܢܐ ܕܝܗ ܝܗܘܐ ܟܠܗ ܡܢ ܟܐܦ̈ܐ. ܡܢ ܗܕܟ ܟܐ ܩܪܝ ܠܗ ܕܪܐ ܟܐܦܝܐ ܐܘ العصر الحجري، ܘܡܬܚ ܠܗ ܠܐܠܦܝ̈ܐ ܕܫܢ̈ܐ. ܒܐܠܦܝ̈ܐ ܕܫܢ̈ܐ ܗܘܐ موجود ܐܘ ܡܢܕܝ ܐܘ ܐܘܐ ܕܪܐ. ܒܓܘܓܚ ܗܪ ܗܕܟ ܠܢܘܩܙܐ ܚܡܝܫܝܐ، النقطة الخامسة، ܒܬܪ ܗܕܟ ܝܠܦ ܠܗ ܒܪܢܫܐ ܡܬܪܣܬܐ ܕܡܐܢ̈ܐ ܡܢ ܚܦܪ̈ܐ ܟܬ̈ܐ. ܩܡ ܠܗ ܡܫܪܘܝܐ ܒܬܪ ܕܪܐ ܟܐܦܝܐ، ܩܡ ܠܗ ܥܒܕܐ ܡܢ معادن، ܡܦܠܘܚܐ معادن، ܚܦܪ̈ܐ ܟܬ̈ܐ ܘخامات. ܩܕܡܝܐ ܐܝܬ ܗܘܐ ܠܢ ܚܦܪ̈ܐ ܟܬ̈ܐ، ܩܡ ܡܦܠܘܚܐ خامات ومعادن، وبعدين ܩܡ ܠܗ ܡܦܠܘܚܐ برونز، معدن البرونز، ܘܩܡ ܠܗ ܡܦܠܘܚܐ آخر شي ܦܪܙܠܐ ܕܝܠܗ الحديد. ܦܪܙܠܐ. ܠܐܗܐ ܦܐܫ ܩܪܝܐ ܬܪܝܢ ܕܪ̈ܐ. ܝܥܢܝ ܒܬܪ ܕܪܐ ܟܐܦܝܐ ܡܬܐ ܠܗ ܐܠܢ ܕܪܐ ܒܪܘܢܙܝܐ، العصر البرونزي. ܩܐ ܟܠܗ ܡܐܢ̈ܐ ܡܢ برونز ܗܘܐ، ܡܢ ܚܦܪܐ ܕبرونز. ܒܬܪ ܕܝܗ ܡܐ ܓܠܐ ܠܗ؟ ܦܪܙܠܐ. ܟܠܗ ܡܐܢ̈ܐ ܡܐ ܗܘܐ؟ ܡܢ ܦܪܙܠܐ. ܡܐ ܩܪܝ ܠܗ؟ ܕܪܐ ܦܪܙܠܝܐ. ܝܥܢܝ ܬܐ ܕܝܕܥܚ ܠܗ، ܩܕܡܝܐ ܡܫܘܪܐ ܠܗ ܕܪܐ ܟܐܦܝܐ، ܟܐܦ̈ܐ ܡܦܠܚ ܗܘܐ. بعدين ܫܘܚܠܦ ܠܗ ܠܟܬ̈ܐ ܘܦܪܙܠܐ، وبعدين ܫܘܚܠܦ ܠܗ ܟܬ̈ܐ ܚܦܪ̈ܝܐ، وبعدين ܫܘܚܠܦ ܠܗ ܠبرونز، ܦܝܫ ܠܗ ܩܪܝܐ ܕܪܐ ܒܪܘܢܙܝܐ، ܘܡܫܘܚܠܦ ܠܗ ܠܦܪܙܠܐ، ܦܝܫ ܠܗ ܩܪܝܐ ܕܪܐ ܦܪܙܠܝܐ ܐܘ العصر الحجري. ܐܝܬܠܢ بعدين ܢܘܩܙܐ ܫܬܝܬܝܐ، ܒܬܪ ܗܕܟ ܡܨܐ ܠܗ ܠܒܪܢܫܐ ܡܫܪܐ ܡܐܟܐ، ܒܬܪ ܗܕܟ ܡܨܐ ܠܗ ܒܪܢܫܐ ܡܢ ܬܪܣܬܐ ܕܡܐܢ̈ܐ ܕܦܘܠܚܢܐ ܡܐ ܕܗܝܪ ܠܡܫܩܠܐ ܕܬܪܒܝܬܐ ܕܩܢܝܢ̈ܐ ܒܐܣܟܡܐ ܫܪܘܝܐ. ܩܡ ܗܝܪܐ ܠܗ ܠܐܟܐ تربية المواشي ܕܐܡܪܚ ܠܗ بشكل بدائي. ܡܐܟ ܟܬܝ̈ܐ ܘܟܠܒ̈ܐ ܘܬܘܪ̈ܬܐ ܘܥܙ̈ܐ، ܟܠܗ ܐܢܐ ܡܫܘܪܐ ܠܗ ܕܐܡܪܚ ܠܗ تربية المواشي ܕܐܡܪܚ ܠܗ. ܢܘܩܙܐ ܫܒܝܥܝܐ، ܟܐܢ ܬܒܥ ܠܗ ܡܦܠܚܬܐ ܕܩܢܝܢ̈ܐ ܐܝܟ ܚܝܠܐ ܠܓܪܫܬܐ. ܩܡ ܥܒܕ ܠܗ كقوة للسحب. ܕܓܪܫ ܡܢܕܝܢ̈ܐ ܒܗܝ قوة ܕܐܡܪܚ ܠܗ للسحب، ܓܪܫܬܐ ܕܡܢܕܝܢ̈ܐ. ܘܐܝܬܠܢ ܢܘܩܙܐ ܐܚܪܝܐ، ܝܠܦ ܠܗ ܒܪܢܫܐ ܡܦܠܚܬܐ ܕܡܐܢ̈ܐ ܚܦܪ̈ܝܐ ܠܙܝܕܬܐ ܕܬܦܪܝܬܐ ܕܦܘܠܚܢܐ. ܩܡ ܠܗ ܡܦܠܘܚܐ ܕܐܡܪܚ ܠܗ مواد معدنية، ܬܬܡܙܝܕ ܡܐܢ̈ܐ ܚܦܪ̈ܝܐ ܕܝܠܗ مواد معدنية، ܬܡܙܝܕ ܬܦܪܝܬܐ ܕܦܘܠܚܢܐ ܐܘ ܕܐܡܪܚ زيادة إنتاج العمل. ܒܓܘܓܚ ܦܠܚܬܐ ܕܦܘܠܚܢܐ، ܝܗܘܐ ܦܠܚܬܐ ܠܚܘܕܝܐ ܒܫܘܪܝܐ ܝܠܗ ܦܘܠܓܐ ܟܝܢܝܐ، ܕܐܡܪܚ ܠܗ ܗܠ ܐܟܐ، ܐܡܪܚ ܠܗ ܕܝܠܝܘܬܐ ܕܢܫ̈ܐ، ܗܠ ܐܟܐ ܝܠܗ ܡܝܕܥܬܐ ܕܝܗ. ܦܠܚܬܐ ܠܚܘܕܝܐ ܒܫܘܪܝܐ ܝܗܘܐ ܦܘܠܓܐ ܟܝܢܝܐ ܠܦܘܠܚܢܐ ܠܦܘܬ ܓܢܣܐ ܘܥܘܡܪܐ، ܐܢܐ ܒܕܪܚ ܠܗ فراغات. ܡܩܣܡܝ ܗܘܘ ܠܗ عمل حسب الجنس والعمر. ܩܐ ܛܘܦܣܐ ܝܗܘܐ ܨܝܕܐ ܡܢ ܕܝܠܝܘܬܐ ܕܓܒܪܐ، ܘܡܓܒܝܬܐ ܕܝܥܝܬܐ ܘܝܨܦܬܐ ܒܨܒܘܬܐ ܕܒܝܬܐ ܡܢ ܕܝܠܝܘܬܐ ܕܢܫ̈ܐ. ܝܥܢܝ ܩܡ ܩܣܡܝ ܠܗ حسب الجنس والعمر، ܓܒܪܐ ܘܒܟܬܐ. ܦܐ ܐܝܬ ܗܘܐ ܠܢ ܨܝܕܐ، ܡܢ خصائص ܡܢܝ ܝܗܘܐ، ܫܘܠܐ ܕܡܢܝ ܝܗܘܐ؟ رجال، ܓܒܪ̈ܐ، الرجل. ܡܓܒܝܬܐ ܕܝܥܝܬܐ، جمع النباتات، واهتمام بأمور المنزل ܕܐܡܪܚ ܠܗ، ܨܒܘܬܐ ܕܒܝܬܐ ܡܢ ܕܝܠܝܘܬܐ واجبات ܕܡܢܝ ܗܘܐ، ܘܠܝܬܐ ܕܡܢܝ ܗܘܐ؟ ܕܢܫ̈ܐ، النساء. ܦܐ ܦܝܫ ܠܗ تقسيم العمل بين ܓܒܪܐ ܘܢܫܐ ܥܠ ܐܕܫܐ ܕܐܡܪܚ ܠܗ ܕܓܢܣܐ ܘܥܘܡܪܐ. ܘܡܢ ܕܐܟܐ ܡܫܘܪܐ ܠܗ ܓܠܐ ܠܗ ܦܠܚܬܐ ܟܢܘܫܝܝܬܐ ܠܦܘܠܚܢܐ ܥܡ ܓܠܝܬܐ ܕܬܪܒܝܬܐ ܕܩܢܝܢ̈ܐ ܘܙܪܘܥܬܐ ܕܐܪܥܐ، تربية المواشي وزراعة الأرض.